ክርክሪ ካርታ፣ ላዛ ክርክሪ ካርታ፣ ላዛ ክርክሪ ካርታ፣ ላዛ ክርክሪ ካርታ። ገበይ ሰኔት ንሕሬ ካርታ፣ መፋህመት ወዕሬ። ረቢ ለሀበዩ ካርታ፣ ማና ጠቅሰበዩ። ማውዝ ዲበ ዴና ካርታ። ይኸው ተሓገሉኒ ካርታ፣ ሰምሰረት ተሓይሰኒ። ባዕላ ቀልባሪ ለበራ ኣታሊ። ስያሓት ሓዋላት ካርታ፣ ከሽከሽ ንበልባላ። እብ ዓቐል ንታረ ካርታ፣ ዕሽት ውሕዋረ። ዕዳይ ወስመያት ካርታ፣ ኤማት ለውቀት ወሐያት። ናዊ ወባካቱ ካርታ፣ መሓብር ዋትጋማቱ። ኣዝሙር ወጀኒቱ ካርታ፣ ረቢ ለርኤኒቱ። ሻማት ልብ ራሕመቱ ካርታ፣ ስራይ ግል ኣመቱ። እጅግ ዋጣዕሚቶ ካርታ፣ ድጉም ሓካኪቶ። ላዛ ክርክሪ ካርታ፣ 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 ላዛ ክርክሪ ካርታ። ዛይድ፣ ለትመጽእ ለሳምን ዐድ ሓልካ ግንጋንሕ ግንሳፍር ቱ። ወባየ እሊ ረመዳን ወደብየ ሓምድመ ወለቱ ለተህደሀላ ለህዳይ ንሓድር። የማ ያኸ ኣነ ለከረበር ውሊታት ብድሕ ይፈቲ ያኸ ዓለይከ ለኬም በሊ ኖስኪ ጊስዮ ምንቲ በስ ጊስዮ ናለ። ዛይድ ለህገጊሃ ቀሻይም ኬም በሉ። በር ለለቡ መዲነት ቡ። በር ወመዲነት የኒ ኖሱ እንደ በር ይባጣ ሐዳም መዲነት ባረክበ። የም ከረበሪ ንንብዲ ብከረ ንዋይ ወከረ ሃቡይ ወከረ ከርሃይ ወከረ የም ወለቡ ሰራይር ወጀራዲን ስያሐት ወለቡ ዲቡ ወሰምሰረት ወለቡ ዲቡ። ዛይድ ወጀለ ኣፍካርካ ስቀ ደንኡሽ ሀላ ይኮንን። እሊ እሉ ሳምዓልካ ረዘቅ ምኑ ወኬን ምን ረዘቅ ሀላ። ወረዘቅ ሄንን በልተዓብ ለመጽእ ረዘቅ አለቡኒ። እዘ በስ ለሳምን ለትመጽእ ሌት እግላ እንደ ዳሌና ግንጊስቱ። ወንታባ ምን አመረ? ዲባ አካነተ ህዳይ ዲባ ወሌተቲት ሐተ ልብካ ሸፈት ረክብ ኢኮ ክል በር ልትቃብ ባልካ ሲ ድባ ትመጽእ ምን? ኣነ ኖሲ መዮም ከበር እንተ ለትፈትዮ ወላ ለፈርሐክ ብማትክል። ያ ረቢ ከበር ኬር ደ ይግል ከበር ከፎት ዛይድ ወልየ። ከበር ኬር ትይማ። እንት ዳኢመን ወአበደን አሸንህኒ ትብሊኒ ወአነ ይንዱሩ ይሰበት ይዓልኮ። እሽንህክ ያናን ላኪን ዮም ሸንሀይ ወተምን በስ። ያ፣ ትምኔትመ መለይ ዋልዳይት ውላዱ ከፈል ሐደ ናይሚ ተሕድብ የንደ ስእለኒታ። ይመ እንተ ህደ ትብሊኒ አልክ። ወአና ዮም ቅሩር ህሌኮ እግል ህደ። ዮም ፍርሒ ወተምኔታ። ሰንት በሰንት በበስ። እሊ ከበር ኬርቱ ብሸራት ኬርቱ። ጋድካ ሐሊብ ልግባ። እሲትካ ህየ በዲር ሓርየታ አነ ማማ አቴት ወለት። ይመ፣ ዓልከ ይመ። ዳውድ። ትም በለ ዴድ አዳም የም እንደ ይሕን አዳም ልጀማዕ ዲብና ዕላላት ይትደይኑ። አዳም ልጀማዕ ወልጀማዕ። ህዳይ ወሕጣይ ምስል እንወድዩ። አተ ዲባ ሰፈርና ጋይሳ ምትሕና እግለስ እሉ ትዳውድ። ይም አና እግል ህደ ቃረርኮ ቤልኮ ክምኒኮ እሲቸ ይትቃረረ እግል እሲቸ ነው ሸሃር ህሌፈ። ላ፣ እሲትካ በዲር ቅርርታ ወለት ሓልከ ዳውድታ። ይም፣ ዮም ኢኒ ክም ደካትረ ትቀርር ሌኪ። አና እሲቸ ነው ሸሃር ህሌኮ ብለኩም ሌክ። ወለት ሓልየ ዳውድ ይህኒ ሕቼ ተግለስለኪ። አና ሁተ ምድር ወሰባ ሄነ። ጣብዓ ወጣብዐ ዲብ ሕድ ይቀርብ ክርእሱ ሕድ ይመስል። ሄየ፣ ከግድም እለ አቴት ይህዴካ ምን ገብእ ላቱ ወልየ እንተ ኩሉ ኩሉ። ሕነ በዲር ቆል ሕውልፋም ሕነ ቆል ህየ ቆል እሊ ኩሉ እንደ ናጣብር ረዓና። አዳ ከፋ ፍንገ ፍንገ ንሓድጋ። ህታይ ገብአት ምን ገብእ ኩሉ ኩሉ ብዕደት ይትሀዴ። ይም፣ እለ አክረ ሕሳብኩም ገብአ ምን ገብእ፣ አናመ ሕሳቤ እግል እስእለኩም፣ አናመ እሲቸ ምስልየ ህሌት እሲት ብዕደት ይሀዴ ልብለኩም። አይ። ትምኔት ሕቼ፣ መርሐባ። ሰፈር ከፎ ዐለ፣ ወከረን ከፎ ጸንሐኪ? አላ፣ ከረን አነ ብዙሕ ከርአኮ ምኑ። ማሻአላህ፣ ከረን ተማም ዐለት። በስ እሊ ናይ አዜ ሰፈርና፣ እግል ጋንሖት እግል መትፋስሖት ጋይሳም ይዐልነ። ከእግልሚ ጋይሰት ዐልኪ? በይንኪ ጋይሰት ዐልኪ ትምኔት? ኢፋልየ፣ ምስል አብ ስተል ጋይሰት ዐልኩ። ከመይ ቱ ምስል አብ ስተል ሐኮ ጋይሰት ዐልኪ እግል መትፋስሖት ይግስናሃ ትብሊ? ሰኒ እግል ትትመሻይ ጋይሰት ዐልኪ ሌጠ። አለ ጆከት፣ እንቲ ዲብ ሐናፈሎት መስጢር ለዐሬከ አለቡኒ። አዘ እግል አስእለኪ፣ እግል አብ ስተል ወለት ሑሁ ምስል ብእሰት በአሰት። ወእግሎም ግና ዓረጋ ኢሳምዐነ። እሎም ለዘ ተሃደው ኢኮን? አበይ። ምዶል ተሃደው ወምዶል በእሰው። ወደ እንሻአላ ተዓረው። በዲርማ እብ ደቅጥ ናይ ዋልዴኖም ወአብ ስተልት እንዲ ኢኮን፣ ንየት ሕድ ይዐለት እግሎም። አዘ ኢንትዓሬ። መትፈናጣይ ሐይሰነ ቤለው። ላኢላሀ ኢለላ። ከትሓደገው ትምኔት። ዋልዴኖም በእሰው ምስሎም። ላኪን፣ ገጽ አትቃባል አለቡ ዲቦም። እት አልባብ ሕድ አካን አለቦም ሕሻኪ ገዳሕትኪ። ህዳይ አብ ቀስብ ሰኒ ኢኮን። አክረቱ አከይ መቅረህ ወሕድጎቱ። እሊ ፈቴኮካ ወፈቴከኒ ወአሕድ ልሒስ አክረት አለቡኒ። በስ ረኤናሁ እግልኪ። ሻም በዲር ዐለ። ዮም ሻም ይሀላኒ። ሻም ዲብ መስለሐት በደለ በስ። አለ ጁከት፣ ምትገቢሌኪ። ፍቲ በዲር ዐለ ወአዜመ ሀላ። ላኪን ለናይ አማን ሰብ ሻም ሕድ እግል ልርአው ወሕድ እግል ልድለው ዋልዴን ላኪን ሳዕድ ይህሌናን ይመስለኒ። በዲርመ ዋልዴን ኖሶም ለሐሩ ወለሀዱ እግልካ ነብሮ። እሊ ቆም አዘ ላኪን ተዐል ወጀዕ። አላ ትምኔት፣ አነ ህዬኒ ከረን መረ ስፍልልት ሀሌኮ። ዐድነ በዲር እታ ደዋይሕ ከረን ሰበት ዐለው፣ ምሰ ወፈጅር ነኡሀለ ዲበ ዐልነ። አነ ላቱ ከረን ሐቆ ሕርየት አመርክወ። ኢአምራን ቀደም እዜ፣ ላኪን ማሻአላህ መፈተይ ተ በስ። አላ ከረን፣ ኩዳራ፣ ፈዋኪሃ፣ ሐሊባ ወፍንቱይ ለባኒሃ ክም በዲሩ ሀላ ገብእ። እግል ከረን ሊሐላ ፈናን ይሀላን ኩሉ ረእሱ። አላ ጁከት፣ እሊ ባኒ ለእንቲ ትብሊ ለህሌኪ ኩሉ ረእሱ ይርኤናሁ። ለባኒ አዘ ገብእ ለህላ ክል ደብር ገብእ። አይወ። እንጭቅም ዶል ተቢሉ ብፍጃን ሐቲ ማሽሮ ገብእ። በል። በስ። ጀግለባ። ጀግለባ። ዐቢ ጀግለባ። አዘ ጁከት፣ እንቲ ከረን ሐቆ ፋቀደ ዲብከ አዳም ኩሉ ትትረስዕዮ ኢኮን። ከለፈናኔን ዲብ ዐለም ለሀለው ኩሎም ሐለዋት ቤልኪኒ መስለኒ። ለሞተው ረቢ ልርሐሞም። ከረ አልአሚን ዐብደለጢፍ፣ ዐቢ ዐብደላ፣ ሙሰ ሳልሕ ወእስክ ሱዳኒ መሐመድ ወርዲ ሐለው እግላ። ወለህለው ዕምር ጥውል ለሀበው። ከረ ፋጥነ ዐስማን ወአሕመድ ወሼክ ወለተርፈው ኩሎም ብዕዳም ሐለዋ። አይወ በስ ረቢ ዕምር ወዓፍየት ለሀቦም። አይወ። ከአክለ ማይክል ጃክሰን ላኪን እግል ከረን ይሐለዋን። ወእንቲ ኩሎም ዲብ ዐለም ለሀለው ሐለዋ ትብሊ ዐልኪ። ወእንቱ ጅን ጃክሰን ልቡል ህዬኒ። ማይክል ጃክሰን ጁከት ምነ እት ዐለም ፈናኔን እሙራም ለዐለው ቱ። ወድ አምሪካ ቱ። ህቱመ ትምኔት ሕቼ ኢረአየ እንዴ ኢኮን ሰኒ ወሐላያ። እበ ህግያሀ ከዋጅያይቱ። ለሐሹሙ ወልየ ልደባለቅ እባ። ከረን፣ ከረን፣ ያ፣ ያ፣ ማይ ደዓሪ። ረብና ይሕፈዞ፣ ሐለየ በስ ሐሹም ሰኒ ወሐለየ። ሐዳር። አነ ማለ ስቡሕ ነፈር ኡሩ ወካለት እግል ኢደ ሐዘ ህሌኩ እግል ትደመንኒ ቤሌኒ ከመሕከመት ግስኮ። ወዲበ መሕከመት ሱብሓን አላህ ቃድር ዐጃይብ ርኤኩ፣ ዐጃይብ። ዐጃይብ? እት ሚ ተዐጀብከ ክሜን? ሕድጎ ባሳ ሐዳር ሕድጎ። እተ መሕከመት ለዐለ አዳም ሰሩ እግል ሕድጎ ማዘቱ። እለ አክር ዘበን ቱ በሳ። ሱብሓን አላህ ቃድር፣ ያኒ ለህዳይ ሐቆ ሀለ አወል ለሕድጎ አያ ገይስ ለአውት ክሜል። ላኪን ክመ እለ ትብል ህሌከ በስ በዝሐ። አይወ። በዝሐ ክሜል። አይወ። አደ እንታይ ያኒ ለሰበብ ምን ሚ ቱ ወትቤ? አነ ብንክሬ ህሙ ቤልኩም አለከ። እለ አዳም ምን ዓዳቱ ፈግር አለ። አይ። እብ ኢነፍዕ ወኢሸፍዕ አስክ መሕከመት ሀረክራክ ለምደ። አይ። ወምን ለዐል ኩሉ እለ ፈቴኮከ ወፈቴከኒ አግደ ሰበብ ናይ ሕድጎ ወከይ መቅርሕ ጋበትኒ። ሱብሓን አላህ ቃድር። አወል ህቱ ሚ ቱ መስለከ? አነ ያኒ እተ አወለይት ምስልከ ህሌኩ። አማነ ህሌከ? አዳም ያኒ ዓዳቱ ወቅየሙ እሉ ሐድገ ወእሉ ጠለቀ። ሐረ ህዬ ያኒ ዐቅድ ጽኑዕ ቱ እብ ቃሎ ቃሎ ኢልትፈታሕ። ወእተ ከምሰልሁመ ያኒ ለአዳም ሕድ ምን ልክህል ወሕድ ምን ጸውር ወሕድ ምን ራፌዕ፣ እሊ ኩሉ መሻክል ኩሉ ረእሱ ኢመጽአ። ወካልኣይት ሚ እብል መስለከ ሐዳር? እሊ ጅነ ሕርየት ሀብካሁ ምን ገብእ ሰኔ ወለዐቤ ወለጠወር ለትብል ፍክረት ምሽክለት ተመጽእ ህሌት። ወለት ልግበእ ወሕጻን ምን ሻሬዕ ቴቴ ወልሀዴ ወልትሀዴ ወዐድ ዐሸሉ እንዴ ዘፍፍ እግል ሕድጎ እተ አፈባ መሕከመት ረክቡ በስ። እተ ላቱ ምን ትትረከብ ለናይ ሕበር ረዳ መስለ አለቡ ክሜል። ወገድም ሕነ ያኒ ምግን ኒደ ዘበን ሐቆ አምጽኦ ህዬ መትከባቱ ቱ በስ ያኒ ሐል አለቡ። ሐዳር፣ እዘን ምኑ እሊ ገላባብ። አዜ ዐለ ልመሰል ወለትከ ኦሮ አስሉ ወፈስሉ ሊልትአመር ወድ ፍላን ቱ ሊልትበህል ነፈር ነጸብጠት ምን መጽአከ ትትከበታ ኢትትከበታኒ። ወልካመ ለከምሰሉ ኢትትከበቱኒ። ሱብሓነላህ፣ ሱብሓነላህ። አወል ህቱ ለመሻክል ያኒ እት አስል ወፈስል ይሀለ ክሜል። አይወ። ለመሻክል እተ ጠባይዕ ዲቡ ሀለ። አይወ። እተ ጠባይዕ ናይለ አዳም። አይወ። ለመሻክል ዲቡ ሀለ። ጠባይዕ። መርሐባ። ዐለይኩም ሰላም። አህለን ወሰህለን። መርሐባ ቢኩም። ዓም ሐዳር። መርሐባ፣ መርሐባ። ከመይ ሐዳርኩም ለይኩም? መርሐባ ቢኩም። አኽባር ዓም ክሜል? መርሐባ ቢኩም። ተማም፣ ማሻአላህ። ያ ሰላም። ኩልኩም አኽባር? መርሐባ ቢኩም፣ መርሐባ ቢኩም። አልሐምዱሊላህ። አኽባር ሱቅ ማ ሀለ ሼኽ ሱቅ? አኽባር ሱቅ? አይዋ። አኽባር ለገዲም ለእቱ በዲር ሀሬት ዋይዳሙ እምበል ህሌኩም። ጀዲድ ማይ ለይጥዓማ ወዓውል ለይንሐዘቱ መጃን እንዋዞ አሌነ። ደሐንቱ እንተ ለጀዲዱ ለሀበነ በስ ያኔ ገዲሙ ላቱ በዲር ባጥሕናቱ። ያ ጀማዐ ብሕጭር ለቤላ። ዛይድ ወእሙ ቅባላት ሕድ ሐርብ ዕሉናም ሀለው። ላኢላሃ ኢለላህ መሐመድ ረሱሉላህ። ማ ሐርብ ቱ ፍንገ እም ወውላዳ ለለትዓለን። ያ ረቢ ሰኔት አስምዐና። ሰኔት አስምዐና በል። ሰኔት አስምዐና። ሚ ትመስለኩም? ያኽ ዛይድ እግል ልህደ ቀረረ። ወጠዋሊ እግል እሙ ባሸረ ሰልፍ። እሙ ሙባሸረ ተ ምነን ንሳል እንደ ገሌታ ወለተሓልካ ቤለቶ ከታ ወለታ ሑሃ ተከሬቱ። ህተ ሄን ኢፋሊ አና ሲቸን ወሸት ለአመጽዕ በቤለካ እትን ለምሽክለት ታሕ ወመናታሕ ጋባ። ወአኺረን ህየ መለይ። አክረት ባጽሓም ይህለ ወቤ ሐዳር። እሎም ጀማዓት ውጹእ ወፍጹእ እንደ ይገብኡ፣ በዚ አነ ለቀድየቶም እትወልወል ከን እናበሰት ሀወ ሌጠ ተአንጦጥል ህለ። እቤለ ተማም ሐዳር። ህግያይ መጠት። ለእሙ ሐረየት እሉ ወለታ ሃሉ ሕኔ ለህደ። እምበል ምን ሻርዕ ወለ እንደ ሰሐበ ማጽሐ ለገብእ። እለ መሻክል ቱ፣ መሻክል፣ መሻክል ቱ ወላሂ። ምሽክለታ፣ ምሽክለታ ዓም ክሜል ሰነ ሌጋ። ሕና መለ እንደ አመርናቱ ለህዳይ ምኑ ግረ ግረ ደናግብ ሌና ቢኮን። አወል እንተ አፉከ ጥበጥ ሰማዕነ ህሌከ። እሊ ብዕዝርከ ወመሻክልካ ቱ እንዲኮን ዲብ ብዕድ ኢተትመሳምሱ። ሐር ሕነ ኦሮት ከምራዱ ለሀቡ እንደ እምበ ግንድዐ ሀለና እንዲኮን ክንዲታት ግኒበል አለብናኒ። አልሙሂም ረቢ ልስደ ዳላ አላ ሐስባ በስ ኦሮተከ ምራዱ ሰኔት ለሀቦ ይኸው። አዜ ስምዑኒ። ከገድም ከበርቶ ወርወርናው ዲብኩም ከሌና ጣውለት ከዋይ ወድኔ ረመዳን አካን ዕዛልና ገለብጻ። ገበይ ጸዕደ፣ ገበይ ጸዕደ ይበ ወቀራድዖት ሕፉን ወብሩድ ህዬ ዐደት ረመዳን ወሸሪፍ የሌት ወከበርት ወወርወርካው ገድም። ወርወረ ሰኒ፣ ሰኒ ሌከ። አደ መለይ ዲበ ሄጋረ ገናቅብል። እሊ ጅና ወለት ሓሉ ዳውድ ሐቆ አባ ረቢ ሰኔት አበቱ በስ። ስብሓንአላህ ቃድር፣ ምን ትብል ህሌከ ክሜል? ወለ ህቱ ሓርያ ህለ ህዬ ምን ረአየ ወምን ሰምዐ? ስብሓና ሐዳ። እሊ ፈተየ ኮከብ ፈተየ ከኒ ለመጽእ ህዳይ። አክለይ ሰኒ ግልግ በንታ ማለት። ጀለ ጀላልከ ሞላየ፣ ስብሓንአላህ ቃድር። እንተ ህዬ ዶል ዶል በስ ያኒ ህርዶዳ እንተ ክሜል ህርዶዳ። አበከቱ ሊጣት። እሊ ዛይድ ጁከት ምስል ሐተ ወለት ለኢትነፈዕ ሻርዕ ምስላ ልውዕል አላ፣ ወእግል ህዳያ ለሐስብ እላ ቤለው ሰማዕኩ። እሊ ከብር እሊ ከብህ አላ፣ ወሰልማመ ለወለት ርኢታ፣ ሐታ እገይ ግናሕ ታ ትቤ። ከም ረአ ዲበ ሕድት ብዝሕት። ከመ ደልዮኮ አና፣ ምን አሰራ ኢተርፍ ልብል ሀለ ቤለው። እሊ ሕጻን ኢደሐነ፣ በዲር ከምሰሉ ይዐለ፣ ገሌ ወዴት ዲቡ ኢትግበእ፣ ወሐቆ ትመረራ፣ ሐተ ወለት ሰኔት እንዴ ረአ፣ አፎ እግላ ይሐረ። ትምኔት፣ ትምኔት፣ ራስ ቀይሪ፣ እግያ ቀይሪ። ሰፈረት ዐቤነ ወፋጥናመ ሰላም ትብለከ ዐለት። እሊ በዲር ኢቴልኪና ትሕሻክም አኪ። ሰላም ዐለይኩም። ወዐለይኩም ሰላም። መርሐባ ጉጉዳ። መርሐባ። ሰናይ ደሓን መጸእኪ ሕልብዬ። ሰናይ ደሓን ጸንሐኩም። አማናት እም ሕሴን፣ ሰኒ ስፍሉላም ከዐልነ። አልባብና ምስል አለ። ሐበለ። አነ ምን ማሌ ትለገጨ በስ ትረአይነ ዐልኪ። ሰናይ ትሰፍለለክን ሕልባቼ። ወአብ ሕሴን ሐዳር ህዬ ባየ ሀላ። እትጃህ ሱግ ነወል ዋደ ሀላ። ኒቱ ደሓን ድሩር ተሐዝዩ ዐልኪ። አደ መጽእ ገብእ እንሻአላህ። ደሓን ትበረኩ ይሐግል ወተአከረ ምንዬ ምን ገሄ ኖሼ እተስልቱ። እንሻአላህ ኼር። ተገጽኪዲ ሹቅልት መስሊ። ቀረድ ሐዳር ምን ወዴኪ? ላላ ደሓንቱ ሀላግ አለቡ በስ እግል ጎማት ሐዲ ዐልኩ። ከእስክ ትመጽእ ለጎማት ምን ተስእሊና፣ ሕናመ ወገሜናኪ ወረአይና ወሀብናኪ ሕልብዬ። አማናት እም ሕሴን፣ ተግባብ አንሳይት፣ አንሳይት ደልየ። ረአይ ወሀብናኪ ወሕናመ ተስእሊና። ደሓንቱ እሊ ጋር እሊ በስ ሐዳር ከስስቱ። ምሽክለት አለቡ። አዘ እትሊ ቀዴማይኪ። አነ ወትምኔ ውላድካ ኖሱ ለአምጽአያ እግልካ ምን ለህደ ለሐይስ፣ ምእንታ ኖስካ እንደ ሐሬካ ምን ተመጽኡ እግሉ እንደ እምበል ንትከሐድ ዐለ። አዘ እንቲ ዳፍአት ዲብለ ረአይኪ ሚ ቱ ለእስሊነ። እሊ ምርአይ ዋላት ሐድ አትሐደዩ። ውላድካ ኖስካ እግል ትሕሬ እግሉ ብካ። ካሰተን ለትሐርያ አንሳይት ገብአት ምን ገብእ፣ እማ እንደ ርኤካ ትሐርያ በስ። ዳፍአት ላታ ምስልዬ ህሌት በስ። አዜ ዳፍአት እንቲ፣ እሊ ዛይድ ወልኪ ምን ሻርዕ ሐተ ወለት እንዴ ቴተ ምን መጸኪ፣ ሚ ትበይ? ኩሉ ረእሱ ይትከበቱ ብልባቡ ቦእ ፈግሩ። ድበ ልርኤካ እዩ። ወልዬ ዛይድ ላታ ላቡብ ቱ። ምን ሕርያን እሙ ኢፈግር። ወርቀት እትና ህሌት። ከረ ሐሹሚ ብዙሕ ኖሶም እብ ዕንቶም ሊረአዋ ኢዋፍጎ ዲበ በስ። በወ ለባበት። እሊ ቆም እሊ ኩሉ ሐቴ ቱ። እምበል ፈቴኮከ ወፈቴኮካ ዕንታት ብዕድ አለቦ። ዛይድ ላቱ ኢለአኬ። አዜ በስ እንቲ ከፍየት ሀድዩ በስ እሊ በስ። ጅና እሊ። ህዳይመ ሀደ ቤለ ላኪን። ከመይ ቱ ላኪን? አነ ላተ ወለት ዳውድ ሕውየ ለሓርየት እግሉ አነ ወህቱ ህዬ እሲቼ ኖሼ ሐርያ ልብል ሀለ። ዳፈት ዳፈት ህግያሁ ኢትስምዕ ኩሉ ረእሱ ብኤሱ ወወለት ሕውኪ ህደይ እግሉ። እሊ ኖሻ መጽእ ላታ ኩሉ ረእሱ ኢትስምዕ እዩ። ዛይድ ኢለአኬ ዛይድ ወልዬ። ላኪን ለህቱ ሓሪሃ ለህለ ወለት ከፎ ተአስአሌኪ ተገብእ? አይወ። ለሐብዐ ሀላ አስክ አደ ላታኒ። አምዕላ ክም ተመት አትአምረኪተ እንዴ ቤላ ስኡልየ ኢኮን። ከም ቴለቱ ገብእ። እበ ሰልመ ወስፈተ እየ ገአት ምን ገብእ፣ ተአከጅል ተ። ገጽ አለባ ወግረ። ከሰልመ ተአምረ በህለት ቱ፣ እንቲ ትምኔት ከበር ዐለ እግልኪ ያኒ? እበ ቤሎ ቤሎ፣ ለከበር ላታ። ከም አዳምነ ሰማዕነ። አይወ፣ ራክባሙ ህሌነ። በስ። አዛ አዋልድ፣ እለ አካን ሰብ ሰበት መጽአ፣ ዲበ ሳለት እንደ ገአና፣ ለወለት ለወስፈተ፣ ሰኒ እግል ነስእለኪ ተ ቅነጽ በስ፣ ሰኒ እግል ነሐብረኪ ቅነጽ፣ ቅነጽ። ስምዐኒ ዛይድ፣ መለ እለ ሐርብ ለፍንጌከ ወፍንጌ ዋልዴትከ ቃንጽ ለዐለ፣ ሽውየ ኢበርዳን አወይኑ ዲብ ፍንጌኩም ሕፍዘ ሰላም ይአተውኒ? ያኸ ሚ በርድ ሀለ ያኸ። እለ ሐርብ እሊ ልትከለስ ኢኮኒን። ሐርብ ናይ ፍልስጤን ወእስራኤል ቱ ያኸ። እምዬ እብለከ ህሌኮ፣ ወለት ሓልከ ሸሃደተ ገብአት። ሰምዐኒ ህሌከ? ወአነ ህኒ ያኸ እግል ኢጃምለ ህኒ ያኸ መሰለት ናይ ምስተቅበል ገብአት ዲብ። ሚ ኢደ? ያ ዛይድ አነ እስእለከ፣ ለሐርብ እግል አትምም ሐዜካሁ ምን ገብእ፣ እለ ወለት እንደ ነስአካ ጠዋሊ ቤትኩም አትየ ወምስል እምከ አትአምረ። ሐቆ ለወለት ሻጥረት ገብአት ምን ገብእ፣ እግል እምከ ኬፍ ኬፍ እንደ ወዴት ያኒ ተአረድየ ወክምሰል ፈትየ ትወዴ። ወሐርብ እብትለ ለአከትም። አይወ። ያ ሼክ ሱቅ ያኬ። እሊ ላኪን ለቀሩሩ ዛይድ ወለፈተይቱ ቶም። ሐሬ እለ ዐል ኩሉ ዘበን ሀለ ያ ጀማዐ፣ ወቅት፣ ወቅት። ዛይድ፣ እለ እንተ ሓሪሃ ለህሌከ ወለት፣ ሚ ተ መላኢከት ተ ወለ ሞ እክል እለ ሆ ሐድ ዐካምነ ነይተ ተአምረነ ምስለ ወለ ገሌ ተወክበ። ያ ሼክ ሱቅ፣ እንቴኒ ከላስ ምን ደላል ሬከ ዲብ መሓሚ ዲብ ትቀየርከ። ያኸ ዘምን እሊ ዛይድ ሚ ተሐዘ ምን ህሌከ ያ። ሼክ ሱቅ፣ ሰምዐኒ ህሌከ፣ እሊ ጋር እሊ እግልዬ ከስስ። አማኑ ቱ ሃሽም፣ እንተ በስ እግልዬ ድምኑ። ኢትእተ ዲብና ንብለከ። ያኸ ዛይድ ኢትሕረቅኒ፣ ሚ ቱ አነ ለመተትሐረቅ ብዲበ። ሐሬ እለ ወለት ለአለ ትብል ህሌከ ከም ገብእ። አነ በስ እትለ ምግሳዬ አነ ሼክ ሱቅ አምረ ህሌኮ በስ። ወህተ ገአት ምን ገብእ ህንያ። እለ ወለት እለ አነ ምስል ዐመቼ ዳፈተ ህሌኮ ምነ ወለት ሓልከ ተሐይሰከ። አየ። ስምዐኒ ሼክ ሱቅ፣ ኢከሰከ ሸይ ዲቡ ኢትእተኒ ሰምዕ ህሌከ። አነ ህኒ መለሀየ መስለከ ዐልኩ። ዐዱዬ ክም እንተ ዮም አመርኮ፣ ትርኤኒ ቱ። ዛይድ፣ ዛይድ፣ ዐለይከ አላህ፣ ኢትሕረቅ አትገይስ ህሌከ ያኸ፣ ነዓ ዐለይከ አላህ። ላ ኢላሃ ኢለላህ መሐመድ ረሱሉላህ። ያ ሼክ ሱቅ ዐለይከ አላህ፣ ነፈር እኩይ ወዴከ። ያኸ ተባዝሕ ህሌከ ሼክ ሱቅ ያ። ያኸ ሊጊስከ ንጥረት ልግበእ ያኸ፣ አማን ተ ወትከሬና እግል ዐድ ሐጻደ ያኸ። ላኪን ያ ሃሽም አኹይ፣ ሬካ ጠዋሊ ለወለት ክምሰል ወሰፍክዋ እግሉ ረጀፋን ጸብጠዩ። ወለ ወለት እለ እብለ ህሌኮ ህተ ገአት ምን ገብእ፣ ምን ከራይ መለይ ዘነብ ሐድገተ። ያኸ ላመ አዳም ልብሉ ላቱ ሰኒ ኢኮን ያኸ፣ ወለ ሻርዕ ተልብሎ ያ፣ ወለ ሻርዕ ተልብሎ ያ። ያ ሼክ ሱቅ፣ አዳም በረቱ ኢልትመዘን። ወሐር ሕነ በዳመ ዲብ ፍርድ ዲቡ ንትባደር፣ ዘበን ምን ንጸበር ለሐይሰና ያኸ፣ ሚ ትገብእ ህሌከ? እዛ ዐለይከ አላህ ከላስ ለሕጻን እበ ህግዩ አንፈርካሁ ምንና፣ ወላመ ድግምነ ነፍረት ዐለይከ ለኒጊስ ሼክ ሱቅ። ዳውድ ሕውየ፣ አዘ ጀበነት ወድራር እግል አምጽእቱ፣ እንተ ሰኒ አስተርሕ። ኢኮን፣ ኢኮን ዳፍ፣ አነ አዘ እት ቤት ሐዳር ፈጠረቼ ወጀበነቼ እንሰቴኩ ማጽእ ህሌኩ። በስ እተ መውዱዕነ አተይክን። ወላሂ መውዱዕመ ረቢ ልሳህል ዲኢኮ ሳህል ኢሀለ በስ። አነ ወልየ ኢነጋ፣ እለ ወለት ገሌ ወዴት በስ። ስምዒ ዳፋት፣ እንቲ ለወለት ርኢክያ? አነ ርእየተ ይህሌኮ እበ ዕንቼ። በስ፣ አዘ ለወልኪ ንየት ሐቆ ይህሌት እግሉ፣ ፍንጌ ፍንጌ ኢሊዴና አጊድ ለሰአለነ። ሕነ ለወለትነ ልሰአሉነ ምን ሀለው አዳም በልስ ምነ ህሌ። ወላሂ ለወለት ለእለ ልብሎ ህለው ላተ አነ እብ ዕንቼ ይርኢክዋ። ላኪን እበ አዳም ለቤለያ ለወለት እለ ወለት ሻርዕ ተ። ዐገል አለበ ወገጽ አለበ ቤለው። በስ ሕጣን ወረጤና። ሄየ። እለ ምን ገብእ ጅነ ከልጥ እለ። ወልነ ከፎ ወለት ሻርዕ ለሀዴ። ወእግል ወለት ሻርዕ ዲብ ልብል ከፎ ሐቱ ለአቤ። እሊ ትልህያቱ ዳፍአት። እለ ትልሁይ ልግባእ ብትልህያቱ ትልህያቱ አተ ሰአልካሀ። አነ ወለቼ ስኡለ ይህሌኩ። ወለቼ ምልክዬ ተ ወምን ህግያዬ ኢትፈግር። እንቲ በስ ወልክም እለኪ። ረቢ ለርኤኒ ተአቴት ላቲ ላበት ተ ምን ህግያ ዋልዴና ኢትፈግር ሰኔት ምድር ኢትከርየ። ዳፍአት፣ ሕነ ለትትቀደረነ ኒዴ። ወእሊ ጅነ እሊ ምን እለ ወለት ሻሬዕ ከም ተርፍ ኒዴ። ወለቼ ህዬ እብሊታት እግል ትትረፍ አለበ። ዛይድ እኩይ ወዴ ህለ። አበየ ተሐመጥ ህሌት እለ አታናመ። ሕተ እንዴ ሐድጋ ከፎ ወለት ሐይ አለበ እለ ለህዴ። ሕነ በስ እኩይ ወዴነ ሀለ፣ ወእሊ ጃእዝ ኢኮን እሊ ወዴ ሀለ፣ በስ ዋጅበት ኢኮን። ሰኒ ጃእዝ ኢኮን። ዳፍአት፣ አዜ እንቲ ጃህዲ ትፍህሚኒ ህሌኪ፣ ወአናመ ህዬ ለወለቼ እግል እሰአላቱ። ወእሊ ጋር እሊ ህዬ ርሕነ ናብሕቱ። ዳውድ ወለቱ ወድ ሕቱ አበያ ዔብ። ዔብ ተ ዔብ ልባል ሕጣል እሊ ሰኒ ዔብ ተ አምስል። አብ ሕሴን፣ እሊ ጀና ለዛይድ ሳእ ክትበድህ ሀላ። ወእሙ በህሮር እት ሐተ ይህሌት፣ ወምስል ሑሃመ ዳውድ እክትልፍት ህሌት ቤሎ። ከዘ ያኒ ለህተ ወዳውድ ሑሃ ለእክተልፎ እተ ህለው ሚ ተ እም ሕሴን? ዳውድ ለወለት ከምሰል ወስፈው እግሉ እት እንቱ፣ መረ ሐርቃ፣ ወእግል እለ እስኩኒስ እላ ወልኪ ከፎ ወለቼ ለአበ ቤላያ ቤሎ። ወቱ እለ አዳም ያኒ ለወለት እላ ለትብል ክምተ ያኒ ከፎ አመረ። በል እም ሕሴን፣ እሊ ዛይድ ኖሱ ያኒ አነ ለወለት ለመልሄቼ ኖሼ እግል አትአምረኩም ምስላቱ ልብል ምን ዐለ ህይ። ሐሳይ ቱ፣ ለወለት ላተ ህታተ፣ ወአነ እሰፍ ናይ ዳፍአት ህሌኮ። እለ ወለት ኩሉ ረእሱ እግል ልህደየ አለቡኒ። በደል እለ ለህዴ፣ ክምሰል ሼከሱ ግባሁ ምን ነብር ለሐይስ። ወእንቱማ የት ብኦስ አብ ሕሴን? ሱብሓነላህ፣ ሱብሓነላህ። ከስምዒኒ ከመ እም ሕሴን፣ ስምዒኒ። አወል አነ ኖሼ እብለከ ህሌኮ። እት ቀራር ሙስተቅበል ናይ ብዕድ አዳም ኩሉ ረእሱ እዴ ይአቴ። ሰሚዕነ ህሌኪ? ወሐረ ያኒ እሊ ምዶል ፈሪቅ ኩረት እገር እንደ ገብአ ያኒ ከትሰጅዕ ወኢትሰጅዕ እም ሕሴን። እሊ ቀራር ሄራር ናይ ሐያት ቱ እም ሕሴን በለለት ኢኮን። ወሐረ እለ ወለት ለእለ ተትካፍኦ ህሌኩም፣ መሰለን እብ ጅወተ ሰኔት ገብአት ምን ገብእ ህዬ እም ሕሴን። ከዘ እንቱም አብ ሕሴን ሳክት በስ እግል ተአታቅቡሎም ቱ። አነ በስ ያኒ ለሺእ እግል ወቅት ሓድጎ ህሌኩ። ለአማን ምስል ወቅት ኖሰ እግል ትዝሀር ቱ እም ሕሴን። ሰሚዕነ ህሌኪ? ወአዋዕ ብለሶ እትነ ወህደጎ እትነ ወስዳውነ እንደ ኢልብሎ ዲብ ቅድየት ናይ ኡሰር እዴኪ ተአቲ። ሰሚዕነ ህሌኪ ማሚ? ሐር ህዬ እግል ተአሚሮ ለሀለ እግልኪ ዳውድ ወዳፍአት መሻክሎም ወቅድየቶም እንደ ኢገብእ ቅደይ ናይ ብዕዳም እግል ልሕለሎ ወልስደው ለቃድሮ አዳም ቱ። ሰሚዕነ ህሌኪ? አብ ሕሴን፣ ዮም ላታ አዳም ብዕድ ጋብአም ህሌኩም። እሊ ዛይድ ወለ ጅንየቱ ገሌታይ በስ እጭቁማምኩም ህለው። ዬ፣ ዬ፣ የው ገህረት ጨቀም እም ሕሴን። ሱብሓነላህ ቃድር። ያ ረቢ ኖስከ ህሌከ ኢትሰልጠና። እንቲ ጅንየት ወመላኢከት ክምተ ያኒ በይ አመርኪያ። ያ ረቢ ጀማል አፉነ ሀበና ለልብሎ እቱ መውቅፍ ክእነ ከምሰልከ ከምሰል ሳደፈዮም። ሚ ቱ እሊ ያኒ ተፍተፍ እለ ዜ? ሐብር ደሐን እርእይ ህሌኮ። እኮ። ትብል ህሌከ ዳውድ። አብ ክሎም እንተ ማሚ ብሐቴ ዔን ግንሖም ወምከሮም። ላለ፣ ላለ፣ እሊ ወልኪ በስ እግል እለ ወለቼ ለአትካልለ ሀለ። ወእሊ ወደዲቱ እሊ ህዬ ዐውሉ እግል አድፍዑት። ክመ በዲርከ በስ እንተ አዴመ እብ ከጣት ቀረቡ ወሰአሉ ወአቴት ህዬ ሚ ትቤ? ህተ አስመረ ጋይሰት ህሌት። ለአክባር ናይ ዛይድ ኢልትደገም እግለ እንዲኮን፣ ህተ ላተ ምን አዜነ ኢትፈግር። ወክም መጸተኒ በስ እግል አስእላቱ፣ ምን ፈጅር በስ ይሓልፈ። ወምን አመረ መጸተክም ምን ገብእ፣ ወለ ሐተ በስ ኢተሽዒረ። እንሻአላ፣ እንሻአላ ልብየ። ሰላም ዐለይኩም፣ ሰኒ ውዕላም። ሰኒ ውዕላም አነ። አነ ኖስ እብ ሰበብከ ምስል ሕውየ ትበአስኮ ከላስ። አነ ወዳውድ ምን ረቢ ከልቄነ እት ኩለ ሐያትነ ብኡሳም ይሕነ ወሕድ ናቅማም ይሕነ። እብ ሰበብ ናይከ ትበአስና አዜ። ሄይ፣ አዴመ እብ ሰበብ አዳም ትትበአሶ ህሌኩም፣ ሚ ትገብኦ ህሌኩም ዮም? እሊ ሕሳይከ እዘም ምኑ። ሓልከ ወለቼ ተዋካ እስእሉኒ ልብል ሰበት ሀለ ተዋካ እስእላኒ። ይማ፣ አቴ ተባያ ልትዐየብ። አነ ዔብ እብል ይሀሌኮኒ። ሕቼ ተ እብልኩም ሀሌኮ። አደበ ሕት ሕት ሐት ሕት አከለ ጠላማስ እሊ። ለአትባዳይ እንደ አደምከ ምኑ አደ ተዋካ እስእላኒ። አቴ ተምሰ አደ ወድ ዐመትከ እቤክ ምን ልቡለ ኖሰ ምግል ቲበልቱ ሑድ ብደ። ምግል ቲበልቱ። ይማ፣ ሸርኩም ምን ካልእ ተሐተ ኢትብል ሰምዒኒ ህሌኪ። አነ ሐረ እብየ ይህሌኮኒ ሚ ትገብኦቱ። እብየ ይህሌኮ። ከይሀድየ ሄኒ ጃህታ ወፍትይተ ሙሽ። አዜ በስ ፍገር ምንዬ ፍገር፣ ፍገር ዋላ ጠኒ በስ ሐዜከ ይህሌኮኒ። ፍገር ምንዬ ለአካነት እበ። እክል እላ ቤኪኒ። እለ ወለተ ሻርዕ ምና ይአዘምከ ምን ገእ ነምከ ይአናኒ። ፍገር ምንዬ በስ ተሓገለኒ። ፍገር ምንዬ። ይመ ዝዋጣ ለሻርዕ ትቢለኒ። ይማ ይትበለኒ፣ ይማ ይትበለኒ፣ ተሓገለኒ በስ፣ ፍገር ምንየ በስ፣ እላ ካነ ትጋጨብ ኣለቲ። ኣደ ደላ ቤኪን እዩ። ደሓን እንተ ምሽክለት ኣለዎ። يا خسو، ميت الله هاشم، ليه أدو ودا تأخره؟ ኣረ ሃሽም ድግል ልምጻእ ጣዕሚ ክመ ላኪን ሃሽም መጻሞ ምን ገብእ ማ ፈልሰፈት ሐተ በገል ልምጻእናቶ። ወለ ሬካ ሼኸ ሱቅ እለ ሃሽም ምስል ኩሉ አኽላጡ ፈዳብ ወበዓል ኤማን ወናስሕቱ። ኤማን ትግባእ ከገድም እለ ፈዳበቱ። መለይ መለይ ኣነ ኸላስ ረእይ ቀየርኩ። እንቱም ጊሶ ዲቡ ስነኑ ብጉም እንቱም ግመው እንቱም ተሓይሱ። ኣብ ምክንያት ኣትገይሰለይ ከሉ ኩሉ እንድታኬና ወዘ ኣያግቲ ጊስ ሓዘር። ጽናሕ። መጻለ፣ መጻለ፣ መጻለ። السلام عليكم. كيف الحال؟ ኩሉ እንደንታኬ፣ ኩሉ። معلش، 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 بس تأكركم منكم يا جماعة. يا أخي، أنا فرع على قويمة وده ጸብጠ ግልዮ ጠላቂ፣ بس معلش تأكركم منكم، ها؟ لا، لا، بس ኣሰናይ መጻእካና ዘ በስ። لا، لا، ብዙሕ፣ ብዙሕ ይተኣኸርካኒ። ብዙሕ ይተኣኸርካኒ ሓንቱ። ስምዓኒ ሼኸ ሱቅ። እግልሚ ከም ሓዜካ ወስሉ። ወና ከም መግለ ቤለካ በስ ኑዙል ኢልኩ። ሚት መስለካ ሃሽም? ኣይዋ። መለይ እሊ ዛይድ ማልሃይና ውስናትና ውሑናቱ። ያኒ እትሊ ወዲል ሀለ ኣኽጣኣት እግል ንምከሩ እግል ንደክሉ። እንደ መበላ ኬና ከዓ ምክሜል መባቱ ለምስል ጻፍ ጸናሕኮ ስገዚ። ተማም። ላኪን ያ ጀማዓ፣ እሊ ዛይድ ከጠ ክምሰል ሀላ ምጽባት ብኩም። ሐቴ። ወሐርቴኔኒ። ዛይድ ንዕና ምጽኡኒ ከምከሩኒ ኣው ግመውኒ ብልኩም ቱ። እግልሚ ዶልዶል ነዘረህ ናይ ኣዳዋር እንደ ከሬና ግንረ ሰበት ንቀድር። ለእኪት ክምሰል ሰኔት። ወለ ሰኔትመ እኪት ትምሰል አትቀድር ዲቡ ወቅት፣ ለወቅት ለህይቱ። ሃሽም፣ እሊ ማትቃራምሊ እዞም ምኑ ምንከ። ያኸ እሊ ሕጻን ምስል ሐተ ለይትናፍዕ ወለት ህዳይ እግል ልውደ ለሐዘ ሀላ ንርድኦም ለካ ህሌና፣ ሃ። ሕና እብ ቤለ ቤለ ውንትሃገሌና። እስባት ልበል አለብናን። ወብለሶ ዲብና ሄ ቤሌና ለቡኒ። እብ ሰበብ ለአና ከማ ለቤለኩም ሕሳብ ይቀየሩ ለክ በስ። ጠይብ፣ ጠይብ ያ ጀማዓ። እሎም ዐድ ርሖም ናብ ሕቶም። ሐሬ አነ ነዓ ምጽአኒ ርእየኒ ግሜኒ ለቤኒ ነፈር እቱ ይገይስኒ። በስ ለቀየት እለ ይህልዩ ከድ ያኒ። መዓ ሰላመ ጊስ። የለ ከዲባ። ኣይ። በዲር ሲሃትከ ያነ። ዓም ክሜል። ያኸ እለ ሃሽም አነ አውሃማቱ በዜሕ ቤለከ በዲር። እዜማ እለ ትሪኦ ሌካት። ሐቆ ሩኩባ መሌና አነ እንተ ነወስና ኒጊሶም ወለ ቀድየት ነወስና ንረ። ሼኸ ሱግ። አውሃማት ዲመ ፍሩ። ሃሽም ሰና ሀላ። እብ ኖሱ ልዘቤ ዐውል ኢለፈግር ቤለው። አናማ ድካኘ ገይስ ለይኩ ሐተኮ ከይ። እንተ መትሐረጋር ገለ ከም ክበል ገይስ ለጋ። ኦረብል፣ ኦረብል ቀንጸ ጀማዓት ህልከ። ደሓን። አነ ሼከ ሱግ ኖሸ እንደ ገይስኮሆ ለለትፈንጠረ ፈንጥሩ ወለለትአከብ ሄ እክቡ ይትአከቦ ምንገብ ምናው ኬንያ። ህግያ ሐቆ ይሰምዕ ወልየ እንተ ኖስከ ተእምር ምስል ሕውየት በስከኒ። ስምዒ ይማ፣ ኣወል እንቱም ህግጊት ንኣዳም ብዩ ትትባእሶን ወለ ምሽክለት ኣነ ገለ ፍህመኪታቱ በስ እንቲ ግልየ ሕደጊ። ትም በል ምን ተፍህመኒ ህሌካ? ምን ወለት ሓልካ ወለት ሻርዕ ይሐሬካ? ያኸ ወለ ወለት ሻርዕ ትብል ህሌት ያ ጀማዓት ኣልኬር ኬን በሉ። እለ ወለት ወለት ሻርዕ ይኮኒን ሰምዑኒ ሌኩም ወለት ሰብ ተብለኩም ህሌኩም። ያ ዛይድ፣ ያኸ ወለት ሻርዕ ተ ወለ ወለት ሰብ ተ ንሕነ ባጽሓም የሌናን ወይ ንሐዝዩኒ። በስ እለ ኣምከ ራድዮቱ ይኮኒ እለ ማውደሊ ህጊ ኣምከ ስማ ኣምላካ ሌና። እለ እቲ ሼክ ሱግ ልሽድ ሀሎ። እንተ ኖስከ ኣላይ ባጥል እንተ ባጥል ባጥል እለ ትፈዴኒ። ኣየ ወላሂ። ዐሌከ ኣላ ያኸ ዐመቼ ዳፈት አካል እሙ እብ እንደ ገብአት እለ ደረጀት እለ ክምሰል አብጽሐተከ ዮመተ እላ ተአድያክነ ትፈድያ። ዔብ ዐሌክ ያ ራጅል ያኸ እሽ ፊክ። አወል እንተ ሼከ ሱግ ትንበል እምበል አሳወሮት ናይ እሳት ሬከ ሐታ ለብካን እንተ ዛቱ ሚ ደሚር ብከ እምበል ደሚር ናይ ማን ፍገር ምን ኢና ብላከ ሌኮ ፍገር ምን ኢና። ዛይድ እግል ምትሐርቆ ወትበርድ ሌከ ሐው ሕነ ማ ምግልም ከረከ ይቀድ ሐው ሕነ ኒ ሐወካ ሕተ ፍገር ምን ኢና ብላከ ሌኮ ፍገር። ቀርዘኒ ኣይወ ፍገር ምን ኣይወ ፍገር ምን ኢና ብላከ። ስብሓን ደሓን እዮም። ኣታ ከዛ ሳምሓና ወላ ዓፌና። ሕናማ በስ እኩይ ወዴና ከየናካ። ኣበደን ለከየና ኣለቡ። ወዛይድ ህዬ ኢከየና። ሕናቱ ለኢፈሀምናሁ። ወሕነ ህዬ እብ ህግየ ናይ ሐሳያም አመነ። ወሕነ ውላድነ ግንሳል ዐለ፣ ግነ ውላድነ ይሳልና። ኣትብል ህሌከ ዳውድ። ኣቴት ትትአቤ አፋይ ከያና ምን እለ ወኬ። ዳፍአት። አነ አቴት ረከብክወ ወበርናምጅ ክምሰል በ አስአለተኒ። ወህተ ወዛይድ ከማን ፍሁማም ክምሰልቶም አፍሀመተኒ። ወዛቱ እለ ወለት ለዛይድ ለሐዝየ ለህላ ህተ ክምሰለት እሙርቶም ተ ሓኬት እግሊ። ወአልሐምድሊላህ ውላድነ ህዬ ዐንበጠ ዲብ ዐሙር ጋብእ እግላ። እትብል ህሌከ ዳውድ፣ እሊ ዛይድ ለወለት ለእለ ሓረ ሀላ ወለታ ሻሬዕ ተ ወአቴትመ በርድ ምን ርሓ እግል ትክረይ እንዴ ትቤ እለ አየደት እግሉ። ይመ፣ አይ ሓጀት ወክድ በ። ወለ ወክደ ዮም ተመ ሰምዒኒ ሌክ። አነ ለሓረ ህሌኮ ወለት ሂኒ ዛይደት ወለት እድሪስ ወድ ሙሳ ተ። ዛይደት እለ፣ ዛይደት እለ ነአምር። አዮ። ራብዓይ ሰነተ ትደርስ ህሌት ዲብ ኩልየት ማይ ነፍሒ ሰምዑኒ ሌክም። ሐቆ ከም ሸህር እግል ትደሐር ቱ። ወአነ ወህተ በርናምጅ ናይ ህዳይ ሀላ እግልነ። ወእለ ወለት ለከርሼኮ ሱግ ልቡለ ህለው ሂኒ ሙደርሰት እተ ኩልየት ናይ ከረ ዛይደት ተ ሰምዑኒ ሌኩም። ወአነ ሂኒ እግል እልአካ እንደ ቤልኮ እበ አታላይ ዐልኮ ዲብ ዛይደት። በዐል ጼዋ ወእም አጀኒት ተ። ሐረ እንቱም ከርሼኮ ሱግ ሂኒ አዳም ምን በራዊ ልትፈረድ። ዐድ ሐፍኩም ዲብ እብለከ ህሌኮ። አይ። የቡ ፍዳከ ሊዴን እንዴ። ሕነ ኖስነ ሳክት እት ቀደም ዲብ ጪጭ እምብል ዐልነ ወእንተ ለዛይደት፣ ዛይደት ወለት እድሪስ ወድ ሓልየ ሙሳ ላሰኒ ሕድካ ወሕድካ ብሕደ ዲደና። ያው፣ አልሐምድሊላህ ኒበል። ሔሰት ሰነት እግል ትትነከዕ እግልነ። ውላድነ ህዬ ረቢ ለወፍቆ። ወሕነ በደል መ ዲብ ፍርድ እንሸፍግ፣ አሰልፍ እግል አይ ሓጀት ዘመን እግል ነሀበ ብነ፣ ወለአማን አስክ እብ ዕነ ንርእየ እግል ንጸበር ብነ። ወእሊ ከረሼከ ሱግ ህዬ አዳም ተአቀልጦ ህሌኩም። አዳም ኢተአቅልጦ። ወህዳይ ህዬ እብ ሕርያን ናይለ ክልኦት ልትሃደው ለህለው እግል ልግበእ። ወዋልዴን እግል ልትገመው ወዕልም እግል ለሀሌ እግሎም ህዬ ምን ሐቅ ቱ። ወላሂ ሰኒ ህሌከ ዐሚ ዳውድ። አቢ ሐዳር ወሃሽም እለ ህጊት ልብሉና ተዐለው፣ ላኪን ሰምዖም አቤነ። ዛይድ፣ ክማ ለትቤ፣ አነ ዲብ ሐቅከ አጅሐፍከ መለይ ሳምሐኒ። ሐሬን እለ ወለት ሻሬዕ ተ እንዴ እምቤ ሳክት ነሐምያ ለዐልነ ወለት፣ ቅራር ኦሮ እንዴ ልትሀገፍትና አሳርናይ በስ ለናይ አማን ጅንስየተ እግለ አከድከ እግልነ። ወፍዕለን አዳም ሄኒ ምን ከደኑ እግል ንፍረዱ ዔብ ቱ ዛቱ። አውለ ሳምሑነ በስ አልዓፍ አልዓፍ በስ ጎማት ናይ ቤትመ ተሀለ እግልኩም ገድም ሐቀለ ማውዳእ ሰና ሕና አትመምነ ምንኩም። ባረከለ ፊኩም። መርሐባ። አዳም ቃድየቱ ኖሱ እግል ልባልሓ በክት እግል ንሀቡ ብነ። እንተ ዛይድ ሔሕናመ እኩይ እምቤለከ እኩይ ቃርሐና እኩይ ወዴናከ ሳምሐና። መርሐባ፣ መርሐባ፣ መርሐባ።